4 ແມັດ. ບາດແລ້ວເຮົາເຮັດຊົງມັນ ເຮົາກໍຕໍ່ເຫຼັກຂຶ້ນເອົາເນາະ ຊົງໂມເດີນເນາະ. ມັກສູງກໍຕໍ່ສູງ. ຊິສູງສ່ຳໃດ? ລາວມາສົ່ງເສົາແລ້ວພີ່ນ້ອງຈ້າ. ສະບາຍດີເດີ ສາຍໆ ມື້ນີ້. ອູ້ຍ ບໍ່ໄດ້ລົງຄລິບເບິດມື້ມື້ນີ້ພຸ້ນ. ຮະ? ຊົງໂມເດີນ. ຊົງແນວໃດ? ບ້ານຫຍັງ? ບ້ານນອກດາວນະ. ເບິ່ງແດ່ ຫາກັນລ້າງໃຫ້ບາງຢ່ານີ້ ລົງອີກແລ້ວ. ໂອ້ຍ ເທວະດາ ຕົວບຸດ ຂ້ອຍເມື່ອຍລູກນຳເຕົ້າຂ້ອຍແນວນີ້ລະ ຂ້ອຍຈະມາພາລົງມາຖຽງນະ. ບັດນີ້ລາວຊິເອົາລົງ ລົງນີ້ ມາເຮືອນຖົມກໍຫາກະມ້າງ ໂລ່ງເບິດບັດນີ້. ຕົກແລງລະເອົາກົກໄມ້ກົກຕໍເຄຍກົກໄມ້. ຫຼີກນະແມ່ ກ້າໆ ຫຼີກນະແມ່. ຫຼີກ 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 ຫຼີກ. ປັບ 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 ພີ່ນ້ອງ ລາວເສົາມາສົ່ງແລ້ວ ຈິວສັ່ງເສົາໄວ້ ສັ່ງເສົາ 12 ຕົ້ນ. ມີແຕ່ສາຍໄຟພໍ່ໃຫຍ່ເອີຍ ມີແຕ່ສາຍ. ອັນນີ້ກໍສາຍ ອັນເຂົາຕໍ່ໄຟໄປພຸ້ນ ເຂົາຕໍ່ໄຟນຳເຮົາ. ບັນຍາກາດທຸກຄົນ ມານັ່ງເບິ່ງເສົາກ້າວແລກ ກ້າວແລກຂອງການທີ່ເຮົາຈະທຳບ້ານ ສ້າງບ້ານ ສ້າງບ້ານນາຜາສຸກທຸກຄົນຈ້ານະ. ກາບສະບາຍດີເດີຈ້າທຸກຄົນ ສະບາຍດີພີ່ນ້ອງນະຈ້າ. ມາພົບພໍ້ກັນອີກແລ້ວກັບສາວສີຄົນເກົ່າຄົນເດີມມື້ນີ້ເນາະ. ໂອ້ ເຮັດກະ ມື້ນີ້ຫັ້ນພາທຸກຄົນມາເບິ່ງ ເຂົາເຈົ້າມາສົ່ງເສົາທຸກຄົນ. ຈິວສັ່ງ ຫຼັງຈາກທີ່ສັ່ງເສົາໄປ ມັນກໍຝົນຕົກຫຼາຍມື້ຫຼາຍວັນ ແລ້ວບັດນີ້ຫັ້ນ ຝົນເອື້ອນແດ່ແລ້ວ ເພິ່ນກໍມາສົ່ງເສົາທຸກຄົນ. ຕອນນີ້ກຳລັງຍົກເສົາລົງຈາກລົດທຸກຄົນ ເປັນກ້າວແລກເນາະ ກ້າວແລກຂອງການທີ່ຈະສ້າງບ້ານເນາະ ຫຼັງນ້ອຍໆ ບ້ານນາຜາສຸກທຸກຄົນຈ້າເນາະ. ຈິວຈະເຮັດຢູ່ໝ່ອງນີ້ ໝ່ອງທີ່ຈິວເຮັດເຮືອນຮົ່ມ ກະບາດກ້າວແລກກະຄືສັ່ງເສົາກ່ອນເນາະທຸກຄົນເນາະ. ເຮົາເງິນບໍ່ຫຼາຍເນາະ ເຮົາເງິນບໍ່ຫຼາຍເນາະ ສັ່ງເສົາ ແລ້ວກະຄັນມີເງິນກະຊິຊື້ເຫຼັກຊື້ຫຍັງນະທຸກຄົນໄວ້. ຕອນນີ້ກຳລັງສັ່ງເສົາ ເອົາເສົາກ່ອນ ເວລາກຳລັງຍົກລົງພຸ້ນ. ເມື່ອຍກໍມາ ຝົນກໍຍິບຍັບຍິບຍັບຢູ່ພີ່ນ້ອງ. ກຳລັງເອົາລົງເດ້ ລາວລົງເທື່ອລະສອງເສົາ ລົງເທື່ອລະສອງເສົາ. ແຕ່ກ້າຕະປູ ພຸ້ນໆ ລາວຍົກເສົາລົງ ຈະເອົາເອື້ອໄມ້ມາ. ໄປນະແມ່ ໄປຫາເອື້ອໄມ້ ໃສ່ເກີບ ໃສ່ເກີບແລ້ວໄປຫາເອື້ອໄມ້ ໄປ ໄປທາງພີ້ເດີ ໄປ ໄປ ຂຶ້ນມາຖຽງເດີລູກເດີ. ໄປທາງພີ້ ທາງພີ້ນະກ້າ ໄປ ໄປຍ່າງໄປພີ້ ໄປ ຈະເອົາເອື້ອໄມ້ກໍມາ. ໄດ້ເອື້ອໄມ້ມາແລ້ວ ມາເບິ່ງລາວເສົາລົງນີ້. ໂອ້ຍ ພໍ່ແດ່ຄາດນະພໍ່ ເອົາອອກແດ່ຄາດນະ. ເດ້ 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 ເອົາໄມ້ມາແລ້ວ. ພໍ່ໃຫຍ່ວ່າຊິເອົາກໍເອົາໄປແລ້ວ ເຮັດເຮືອນ ມັນບໍ່ແດດ ເຮົາວ່າຊິຕາກ ມັນຝົນຕົກ. ຝົນຕົກແລ້ວບາດນີ້ ພີ່ນ້ອງເອີຍ ຝົນຮ່ຳເລີຍ. ເອົາໃໝ່ອີກບໍ່? ໄມ້ກໍໄດ້ ຂອງມັນໂດກເບິດແລ້ວ ຈັ່ງວ່າເຮົາມ້າງເຮືອນຮົ່ມນະ. ມັນເປັນເຮືອນຮົ່ມປູກຜັກເຮົາແດ່ນີ້ນະ. ຝົນມາແລ້ວ ປຸ້ຍ ເບິ່ງແດ່ຝົນຫັ້ນນະ. ໃຜ? ໃຜພໍ່? ລົດຕຳໃຜ? ໄປ ໄປພີ້ ແມ່ພາໄປ ແມ່ພາໄປ ມາພີ້ ມາ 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 ແມ່ພາໄປ ໄປ ໄປທາງພີ້. ບໍ່ ເບິ່ງ ຢ້ານ ເບິ່ງແດ່ ເສົາຊິຕຳຫົວນັ້ນ. ຢືນຢູ່ນີ້ ຢືນຢູ່ລູກ ຢືນ. ແດດແລ້ວ ເຂົ້າຮົ່ມ ເຂົ້າຮົ່ມ. ປັນແນວນັ້ນ. ມັນຊິບາດມື ມັນຊິບາດມືໄທກ້າ ມັນຊິບາດມືລູກ. ໄປເອົາໄປໝາກມ່ວງມາຫຳນະ ໄປເອົາມ່ວງໄປ ມ່ວງອັນນີ້ ມ່ວງລູກ ອັນນີ້ ມ່ວງ ເອົາມ່ວງເດີ. ໃກ້ຊິແລ້ວແຫຼະພີ່ນ້ອງເອີຍ. ພໍລະ ຄົບແລ້ວບາດນີ້. ບໍ່ພໍ ຈັກຕົ້ນແຫຼະ? ຄົບແຫຼະ ຈັກຕົ້ນແຫຼະ? ເອົາລົງເທື່ອລະສອງ ເອົາລົງເທື່ອລະສອງຕົ້ນ ຍັງສອງຕົ້ນບາດນີ້ພີ່ນ້ອງເອີຍ. ກ້າວແລກ ກ້າວແລກພີ່ນ້ອງເອີຍ ຄວາມຝັນກ້າວແລກ. ສ້າງເສົາສາກ່ອນ ເທື່ອໜ້າມີເງິນເຮົາກໍສັ່ງເຫຼັກສັ່ງຫຍັງມາໄວ້ທຸກຄົນເນາະ. ກ້າວແລກຂອງຈິວທຸກຄົນຈ້າ ການຈະສ້າງບ້ານທຸກຄົນ ບ້ານນາຜາສຸກທຸກຄົນເນາະ. ປາດ ແດດລະບາດນີ້ ໃຫ້ມັນ ປາດ ແດດອີ່ຫຼີພີ່ນ້ອງບາດນີ້. ແລ້ວບາດນີ້ 12 ຕົ້ນ ເອົາລົງຄົບ 12 ຕົ້ນແຫຼະທຸກຄົນ. 12 ຕົ້ນພໍດີທຸກຄົນ ຄົບແລ້ວ 12 ຕົ້ນ. ບາດນີ້ເອົາລົງແລ້ວລຽບຮ້ອຍແລ້ວ ເສົາ 12 ຕົ້ນທຸກຄົນຈ້າເນາະ. ສ້າງເສົາໄວ້ສາກ່ອນ ບາດນີ້ຫັ້ນ ຂັ້ນຕອນຕໍ່ໄປກໍຊື້ເຫຼັກເນາະພໍ່. ຊື້ເຫຼັກຊື້ຫຍັງນະທຸກຄົນເນາະ ແຕ່ວ່າເຮົາເງິນບໍ່ຫຼາຍ ເຮົາກໍແບບວ່າເຮັດໄປເທື່ອລະຂັ້ນຕອນນະທຸກຄົນເນາະ. ຕອນນີ້ກໍສັ່ງເອົາລົງລຽບຮ້ອຍ 12 ຕົ້ນເປັນທີ່ລຽບຮ້ອຍແລ້ວທຸກຄົນ. ຕັ້ງໄວ້ ບາດນີ້ຊຸມລາວກໍຍັງເກັບເຄື່ອງເກັບຂອງເກັບຫຍັງ ແລ້ວກໍຊິຈ່າຍເງິນທຸກຄົນບາດນີ້ເນາະ. 12 ຕົ້ນຈ້າ. ເທົ່າໃດກໍພໍ່ ຕົ້ນເທົ່າໃດກໍ? ຕົ້ນລະ 1200 ບໍ່ ເຈົ້າວ່ານະ? ຕົ້ນລະພັນເທົ່າໃດກໍ? ຕົ້ນລະພັນ ຕົ້ນລະພັນ ກັບພໍດີ 12000 ທຸກຄົນ 12 ຕົ້ນ 24 ແມັດເນາະ ບໍ່ຍາວປານໃດເນາະພໍ່ເນາະ ເພື່ອເຮົາຕໍ່ເນາະ. ຂອງມັນບໍ່ໄດ້ແມ່ນຊິເຮັດສູງກວ່າດອກກະເດຍ ຊົງມັນກະໄດ້ ຕີນມັນກະບໍ່ແມ່ນຊິຂຶ້ນສູງພຽງແອວ ແຕ່ເຮົາຂຶ້ນສູງພຽງແອວພຽງເອິກມັນກະຕ່ຳເລີຍເນາະພໍ່. ເອົາພຽງຫົວເຂົ່າພຽງຫຍັງຫັ້ນ ຈັກແມັດກໍເຈົ້າວ່າ ຈັກເຊັນ. ດຽວຖ້າເບິ່ງຖ້າຊົມມາທຸກຄົນ ເຂົ້ານາປາແລ້ວພຸ້ນລະຊິໄດ້ເຫັນເນາະ. ບັນຍາກາດແບບວ່າເຮົາຊິໄດ້ຍໍໄວ້ນະທຸກຄົນ ຍໍເຮືອນຍໍຫຍັງໄວ້ເນາະ. ຖ້າເບິ່ງເງິນຄຳເຮົາສາກ່ອນນະຈ໊ະ ເຮັດໄປເທື່ອລະຂັ້ນ ເທື່ອລະໜ້ອຍ ເທື່ອລະຂັ້ນຕອນທຸກຄົນ. ຂັ້ນຕອນແລກກໍຄືສ້າງເສົາສາກ່ອນ ແລ້ວໃຜຊິເຮັດເຮືອນເຮັດຊານກໍສ້າງເສົານັ້ນແຫຼະທຸກຄົນເນາະ. ເຮັດຊົງແບບວ່າເຮົາບໍ່ໄດ້ແບບວ່າບໍ່ໄດ້ເທເສົາລົງເລີຍເດ້ ເຮົາຈະສ້າງເປັນເສົາສຳເລັດຮູບມາ. ບາງຄົນເຂົາເຈົ້າຊິເທເອົານະພໍ່ເນາະ ແມ່ນບໍ່? ບາງຄົນເຂົາເຈົ້າຊິເທເອົາທຸກຄົນ ແຕ່ວ່ານີ້ເຮົາສ້າງເປັນເສົາແບບສຳເລັດຮູບມາເລີຍທຸກຄົນເນາະ. ນະຈ໊ະ ຕອນນີ້ເຂົາເຈົ້າກຳລັງເກັບອຸປະກອນເອົາລົງແລ້ວລຽບຮ້ອຍ ແລ້ວກໍຈິກໍຊິຈ່າຍເງິນໃຫ້ເພິ່ນ ຈ່າຍເງິນໃຫ້ເພິ່ນເນາະ ແລ້ວກໍຊິເອົານ້ອງເດກາໄປອາບນ້ຳໄປນອນ. ບາດນີ້ຫຼິ້ນຂີ້ຕົມອີກແລ້ວ ປ້າ ລອບສອງ ລອບສອງ ທຸກຄົນເອົາເງິນໃຫ້ພໍ່ໃຫຍ່ກ່ອນ. ຮະ? ອະ ນີ້ເງິນໃຫຍ່ ເງິນໃຫຍ່ເດ້ເອົາແຫຼະ ເງິນນ້ອຍບໍ່ມີ. ໂອ້ຍ ຈະໃຫ້ຄ່າໂທລະສັບເຈົ້າຈັກໜ້ອຍ. ເອີ ຢາກໃຫ້ກໍໄດ້ ເບິ່ງແດ່ ຈະເບິ່ງໃນລູກຊາຍນະ ຫຼານຊາຍນະ ບາງເທື່ອກໍໄປພໍ້ກັນບ່ອນປະຊຸມກໍໃຫ້. 12 ເສົາ 12 ຕົ້ນເນາະ ເພາະວ່າຕົ້ນລະພັນ. ພັນ ສອງ ຄັນເຮົາຢາກກໍ່ຂ້າງກໍ່ຫຍັງກະບໍ່ຍາກດອກເນາະ ເສົາເນາະ. ເສົາໜ້າ 12 ບາດ. ເພື່ອອະນາຄົດເຮີ້ຍ ເຮົາກໍຕ້ອງໄດ້ກໍ່ຢູ່ແລ້ວນະ ຄວາມໝາຍພີ່ນ້ອງ. ເອີ ໃຄແນ່ ແຕ່ລາວກໍລໍໄວ້ແລ້ວຫຼາຍມື້ແລ້ວເນາະ. ແລ້ວແຕ່ເຫິງແລ້ວແມ່ນບໍ່? ເພາະວ່າເຮົາໄດ້ສ້າງໄວ້ນະທຸກຄົນ ເຮົາໄດ້ສ້າງເສົາໄວ້ນຳລາວເຮົາເດ້. ບັດນີ້ກະມັນແບບວ່າອັນຝົນເອື້ອນ ລາວກໍເອົາເສົາມາສົ່ງເດ້ທຸກຄົນເນາະ. ເບິ່ງແດ່ ຮະ? ເຂົານັບໄປແລ້ວພຸ້ນແຫຼະ ເພາະເຮົາຊິເຄຍຕົ້ນໄມ້ຊະກ່ອນເດ້ ເຂົານັບ ເຄຍຕົ້ນໝອກຕົ້ນໄມ້ຊະກ່ອນ ແລ້ວກະຈັ່ງຊິຍໍ ຫັ້ນເດ້ ພໍ່ຈະເບິ່ງມື້ຝົນແຮງໆນະ ເພາະມັນຫັກ ເພາະ ອັນນີ້ ໂອເຄທຸກຄົນເນາະ ຈັ່ງໃດຈິວກໍຊິໄດ້ຈົບຄລິບໄວ້ສ່ຳນີ້ຊະກ່ອນເດີທຸກຄົນ ຈັ່ງໃດກໍຝາກກົດໄລກົດແຊ ເປັນກຳລັງໃຈໃຫ້ຈິວແດ່ເດີທຸກຄົນເນາະ ຂັ້ນຕອນເລີ່ມຕົ້ນເນາະທຸກຄົນ ວ່າຊິເປັນແນວໃດຕອນຕໍ່ໄປນະຈ໊ະ.